ܬܡܐ ܥܠ ܪܘܚܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܣܗܕܐ ܓܢܒܪܐ، ܩܕܝܫܘܬܐ ܕܡܪܝ ܐܝܫܐ ܫܡܥܘܢ ܕ23 ܦܛܪܝܪܟܘܬ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܟ ܕܫܡܥ ܠܘܟܘܢ ܡܢ ܟܠܗ ܐܢܝ ܕܫܘܪܟ ܠܗܘܢ ܥܡܢ، ܡܢ ܟܠܗ ܥܒܘܕ̈ܐ ܘܡܢ ܡܝܩܪܬܐ ܐܝܡܡܐ ܡܪܝ ܐܝܫܐ ܫܡܥܘܢ ܕ23، ܘܡܢ ܗܕܟ ܡܢ ܚܬܢ ܡܘܢܐ ܚܕܒܫܒܐ ܘܐܘܫܥܢܐ ܘܡܢ ܐܚܘܢܢ ܓܘܙܦ ܦܝܪܝܘ. ܐܕܝܐ ܒܬ ܐܬܚ ܐܚܢܢ ܥܡܘܟܘܢ ܘܬܡܡܚ ܥܠ ܕܐܗܐ ܚܘܪܙܐ. ܒܬ ܡܚܙܚ ܠܘܟܘܢ ܠܚܕܟܡܐ documents. ܦܪܝܫܐܝܬ ܒܘܬ ܡܠܘܐܐ ܕܗܘܡܙܡ ܠܗ ܒܘܬ ܕܝܗ ܡܝܩܪܬܐ ܐܝܡܡܐ ܡܪܝ ܐܝܫܐ ܫܡܥܘܢ ܕ23. ܩܕܡ ܕܫܪܚ، ܒܥܝܚ ܡܕܥܚ ܩܐ ܟܠܘܟܘܢ ܩܕ ܐܚܢܢ ܓܘ Assyrians for Justice ܥܡ ܡܪܝ ܐܝܫܐ ܫܡܥܘܢ 23 Library ܡܨܚ ܕܥܒܕܚ digitize ܟܠܗ documents ܕܣܗܕܐ ܡܪܝ ܐܝܫܐ ܫܡܥܘܢ، ܘܗܕܝܐ ܝܢܐ ܓܘ ܚܕܐ ܕܘܟܬܐ secured. ܓܘܗ ܐܝܬܢ ܡܢܕܝܢ̈ܐ ܪܒܐ ܥܓܒܢ̈ܐ ܕܐܘܡܬܢ ܐܬܘܪܝܬܐ ܠܐ ܝܠܗ ܚܙܝܬܐ. ܚܕ ܡܢ ܚܣܝܬ̈ܐ ܕܣܗܕܐ ܡܪܝ ܐܝܫܐ ܫܡܥܘܢ ܝܗܘܐ ܟܠ ܕܟܬܒ ܗܘܐ ܕܪܩܘܒܠܗ، ܟܠ ܕܦܠܚ ܗܘܐ ܕܪܩܘܒܠܗ، ܘܟܠ ܕܦܠܚ ܗܘܐ ܕܪܩܘܒܠ ܕܐܘܡܬܐ ܐܬܘܪܝܬܐ، ܝܥܢܝ ܐܢܝ ܕܦܠܚܝ ܗܘܘ ܕܪܩܘܒܠ ܕܣܗܕܐ ܡܪܝ ܐܝܫܐ ܫܡܥܘܢ، ܠܐ ܝܗܘܐ ܩܨܬ ܝܢܐ ܦܠܚܐ ܕܪܩܘܒܠ ܕܚܕ ܦܪܨܘܦܐ، ܐܝܢܐ ܦܠܚܐ ܝܗܘܘ ܕܪܩܘܒܠ ܕܐܘܡܬܐ ܐܬܘܪܝܬܐ. ܐܝܬ ܗܘܐ ܠܗ ܟܠ ܚܕ ܡܢܕܝ ܒܘܬ ܕܝܗ، ܓܘܓܬܐ، ܝܣܘܪܐ ܡܢ ܡܢܝ ܝܗܘܐ، ܟܠ ܚܕ document ܒܘܬ ܕܝܗ ܐܝܬܢ، ܐܝܢܐ ܣܗܕܐ ܡܪܝ ܐܝܫܐ ܫܡܥܘܢ ܠܐ ܝܗܘܐ ܦܘܠܛܐ. ܩܐ ܒܘܬ ܗܕܟ ܒܬ ܚܙܚ ܐܕܝܘܡ ܓܘ ܐܘܡܬܐ ܐܬܘܪܝܬܐ ܒܚܙܝܐ ܝܘܚ ܩܕ ܐܝܬ ܚܕܟܡܐ ܦܪ̈ܨܘܦܐ ܐܘܦ ܙܡܪ̈ܝܬܐ ܒܫܡܗ ܒܙܡܪܐ ܝܢܐ، ܐܝܢܐ ܐܢܝ ܫܒܘܩ ܡܢ ܚܝܢܘܬܐ ܠܐܘܡܬܐ ܐܬܘܪܝܬܐ ܚܕ ܡܢܕܝ ܨܦܝܝ ܠܐ ܝܢܐ ܥܒܝܕܐ. ܟܠܗ ܐܢܝ ܒܬ ܐܬܝ ܝܘܡܐ ܩܕ ܐܘܡܬܐ ܐܬܘܪܝܬܐ ܚܙܐ ܟܠܗ documents ܕܝܗ ܒܬ ܦܝܫܝ ܦܘܠܛܐ ܓܘ ܚܕ biography ܓܡܝܪܬܐ ܕܣܗܕܐ ܡܪܝ ܐܝܫܐ ܫܡܥܘܢ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܝ ܥܠܕܒܒ̈ܐ ܕܐܘܡܬܢ ܐܬܘܪܝܬܐ، ܐܝܓܗ ܕܚܙܐ ܠܗܘܢ ܐܘܡܬܐ ܐܬܘܪܝܬܐ ܐܝܬ ܗܘܐ ܠܗ ܚܕ ܪܫܢܘܬܐ ܚܐܪܬܐ ܘܚܕ ܪܫܢܘܬܐ ܕܝܡܘܩܪܛܝܬܐ، ܐܦܢ ܕܝܗܘܐ ܬܚܘܬ ܪܫܢܘܬܐ ܕܣܗܕܐ ܡܪܝ ܐܝܫܐ ܫܡܥܘܢ ܝܢ ܦܛܪܝܪܟܐ ܐܚܪܢܐ ܡܢ ܩܕܡ ܡܪܝ ܐܝܫܐ ܫܡܥܘܢ، ܕܝܗܘܐ ܢܝܚܐ ܕܡܪܝ ܦܘܠܘܣ ܫܡܥܘܢ ܝܢ ܣܗܕܐ ܡܪܝ ܒܢܝܡܝܢ ܫܡܥܘܢ، ܝܗܘܐ ܬܚܘܬ ܪܫܢܘܬܐ ܕܦܛܪܝܪܟܐ ܐܗܐ ܪܫܢܘܬܐ، ܐܝܢܐ ܚܒܝܫܬܐ ܝܗܘܐ ܡܢ ܩܝܘܡ̈ܐ، ܡܢ ܟܠܗ ܥܫܝܪܬܐ، ܡܢ ܟܠܗ ܓܘܢ̈ܐ ܕܐܝܬܢ ܓܘ ܐܘܡܬܢ ܐܬܘܪܝܬܐ. ܓܡܥܝܬ̈ܐ ܫܩܠܝ ܗܘܘ ܫܘܦܐ. ܘܐܚܢܢ ܓܘ ܕܐܗܐ library ܕܣܗܕܐ ܡܪܝ ܐܝܫܐ ܫܡܥܘܢ ܐܝܬܢ ܓܡܥܝܬ̈ܐ، minutes ܓܡܥܝܬ̈ܐ. ܟܠ ܚܕ ܩܝܘܡܐ، ܟܠ ܚܕ ܡܠܟ، ܟܠ ܚܕ ܪܝܣ، ܟܠ ܚܕ ܥܠܢܐ ܥܕܬܢܝܐ ܕܫܘܪܟ ܠܗ ܓܘ ܕܐܗܐ ܓܡܥܝܬܐ، ܐܗܐ ܓܡܥܝܬܐ ܕܩܪܝ ܗܘܐ ܠܗ ܪܫܐ ܕܐܘܡܬܐ، ܦܛܪܝܪܟܐ ܩܪܝ ܗܘܐ ܠܗ، ܐܝܡܢ ܕܝܗܘܐ agenda، ܝܬܝ ܗܘܐ ܟܠ ܚܕ ܡܠܟ، ܟܠ ܚܕ ܪܝܣ ܝܠܗ ܝܢ ܩܝܘܡܐ ܕܥܕܬ̈ܐ ܦܪ̈ܝܫܐ ܕܝܗܘܐ ܓܘܗ، ܐܝܢܐ ܡܢ ܐܘܡܬܐ ܐܬܘܪܝܬܐ. ܐܢܝ ܕܟܠ ܚܕ ܚܝܠܗ ܡܩܪܘܒܐ ܠܗ، ܕܘܪܫܐ ܝܗܘܐ ܠܕܗܘ ܡܠܘܐܐ، ܚܪܬܐ ܫܩܠܝ ܗܘܘ vote، ܩܠܐ، ܘܚܪܬܐ ܩܛܥܬܐ. ܗܝܟ ܥܕܢܐ، ܗܝܟ ܚܕ ܦܛܪܝܪܟܐ ܠܐ ܝܠܗ ܗܘܝܐ ܕܝܟܬܬܘܪܝܐ ܓܘ ܐܘܡܬܐ ܐܬܘܪܝܬܐ. ܥܒܝܕܐ ܝܠܗ ܗܘ ܡܢܕܝ ܕܝܠܗ ܐܘܡܬܐ ܛܠܝܒܬܐ، ܗܘ ܡܢܕܝ ܕܝܠܗ ܐܘܡܬܐ ܛܠܝܒܬܐ ܡܢܗ ܒܐܘܪܚܐ ܕܩܝܘܡܐ ܕܐܘܡܬܢ ܓܘ ܕܐܗܐ ܪܫܢܘܬܐ. ܥܠ ܕܒܒܐ ܕܐܘܡܬܢ ܓܘܪܒ ܠܗܘܢ ܕܐܗܐ ܪܫܢܘܬܐ ܡܚܝ ܠܗ. ܐܝܢܝ ܝܗܘܐ ܗܝ ܐܘܪܚܐ ܝܚܝܕܝܬܐ ܩܐ ܡܕܥܪܬܐ ܕܐܘܡܬܢ ܐܬܘܪܝܬܐ ܠܒܬܪܐ، ܩܐ ܡܚܝܬܐ ܕܐܘܡܬܢ ܐܬܘܪܝܬܐ، ܩܐ ܣܪܘܬܐ ܕܙܕܩ̈ܐ ܕܐܘܡܬܢ ܐܬܘܪܝܬܐ. ܠܐ ܫܪܪܬܐ ܕܗܝܟ ܚܕ ܡܢ ܙܕܩ̈ܐ. ܝܗܘܐ ܒܡܚܝܬܐ ܕܪܝܫܢܘܬܗ ܐܚܟܝ. ܘܓܘܪܒ ܠܗܘܢ ܘܗܘܐ ܠܗܘܢ ܡܢܬܝܢ̈ܐ. ܘܝܘܡܐ ܕ6 ܡܢ ܬܫܪܝܢ ܬܪܝܢܐ 1975، ܐܗܐ ܝܘܡܐ ܟܘܡܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܗܝ ܓܢܚܐ ܐܚܪܝܐ ܕܥܒܝܕ ܠܗܘܢ ܥܠ ܕܐܗܐ ܪܝܫܢܘܬܐ ܫܩܝܠ ܠܗ ܫܘܦܐ ܒܕܗܘ ܝܘܡܐ. ܩܕ ܐܘܡܬܐ ܐܬܘܪܝܬܐ ܒܬܪ ܡܢܗ ܗܘܐ ܠܗ ܪܒܐ ܪ̈ܝܫܢܐ، ܪܒܐ ܓܘܫܡܐ، ܘܗܝܟ ܚܕ ܡܢܗ ܠܐ ܣܙܓܪ ܚܕ ܡܢ ܕܗܘ ܐܚܪܢܐ، ܘܗܝܟ ܚܕ ܡܢܗ ܠܐ ܡܨܝ ܐܙܠ ܚܕ ܦܨܘܠܬܐ ܠܩܕܡܐ، ܗܝܟ ܚܕ ܡܢܗ ܠܐ ܡܨܝ ܐܙܠ ܛܠܒ ܙܕܩ̈ܐ ܕܐܘܡܬܐ ܣܒܒ ܗܘ ܐܚܪܢܐ ܒܬ ܟܠܝ ܕܪܩܘܒܠܗ. ܗܕܟܐ ܒܥܝܐ ܝܗܘܐ ܥܠ ܕܒܒܐ ܕܐܘܡܬܢ. ܗܘܐ ܠܗܘܢ ܡܢܬܝܢ̈ܐ. ܗܘܐ ܠܗܘܢ ܡܢܬܝܢ̈ܐ ܩܡܘ؟ ܣܒܒ ܡܨܝ ܠܗܘܢ ܕܙܒܢܝ ܠܚܕܟܡܐ ܙܒܘܢ̈ܐ ܓܘ ܐܘܡܬܢ، ܘܡܨܝ ܠܗܘܢ ܥܠܕܝ ܩܐ ܚܕܟܡܐ ܐܚܪ̈ܢܐ، ܘܡܨܝ ܠܗܘܢ ܡܦܠܚܝ ܫܡܢ̈ܐ ܕܐܢܫ̈ܐ ܐܚܪ̈ܢܐ ܒܕܘܓܠܐ. Document 1. ܒܚܙܝܐ ܝܘܚ ܐܗܐ ܝܠܗ ܚܕ newspaper ܕܥܪܒܝܐ ܬܚܘܬ ܫܡܐ ܕܡܫܪܩ. ܣܝܩܘܡܐ ܕ24 ܡܢ ܝܪܚܐ ܕ5 1950. ܡܨܠܘܝܐ ܝܢܐ ܒܐܡܪܐ ܐܝܬܢ اتفاق سري بين ܘܝܙܡܢ ܘܡܪܝ ܫܡܥܘܢ. ܐܝܬܢ ܚܕ ܦܪܡܝܬܐ ܪܙܢܝܬܐ ܒܝܠ ܘܝܙܡܢ ܕܝܠܗ ܚܕ ܝܗܘܕܝܐ ܡܫܡܗܐ ܒܥܕܢܗ، ܘܒܝܠ ܣܗܕܐ ܡܪܝ ܫܡܥܘܢ، ܩܐ ܡܩܡܬܐ ܕܚܕ ܐܬܪܐ ܐܬܘܪܝܐ، دولة آشورية بالعالم العربي شبيهة بعصابات إسرائيل. ܗܠܒܬ ܐܗܐ ܝܗܘܐ ܚܕ ܒܘܚܬܢ ܕܝܗܘܐ ܡܘܬܒܐ ܥܠ ܡܪܝ ܫܡܥܘܢ. ܐܚܟܝ ܩܡܘ؟ ܐܗܐ ܦܪܝܣܐ ܗܘܐ ܓܘ ܡܓܠܝܬ̈ܐ ܕܥܪܒܝܐ، ܓܘ ܐܬܪ̈ܘܬܐ ܕܥܪܒܝܐ. ܩܡܘ؟ ܩܕ ܡܬܝ ܗܘܐ pressure ܥܠ ܡܪܝ ܫܡܥܘܢ، ܐܡܪ ܗܘܐ ܐܢܐ ܐܚܪܢܐ ܠܐ ܝܘܢ ܩܝܘܡܐ ܕܐܗܐ ܐܘܡܬܐ. ܣܒܒ ܐܢ ܐܡܪ ܗܘܐ ܗܐ، ܗܝܓܗ ܒܢܝ̈ ܐܘܡܬܢ ܓܘ ܥܝܪܩ ܘܣܘܪܝܐ ܘܐܬܪ̈ܘܬܐ ܕܥܪܒܝܐ ܒܬ ܦܝܫܝ ܗܘܘ ܥܓܙܐ. ܡܨܠܘܝܐ ܝܢܐ 1A، جريدة العرب، ܫܢܬܐ 67. ܒܐܡܪܐ ܐܬܘܪ̈ܝܐ ܓܘ ܟܠܗ ܕܘܟܢ̈ܐ ܦܠܫܐ ܝܢܐ ܕܪܩܘܒܠ ܕܓܘܓܐ ܕܡܪܝ ܫܡܥܘܢ، ܐܗܐ ܓܘܓܐ استعماري وصهيوني. ܨܗܝܘܢܝܐ، ܡܫܬܥܡܪܢܐ، استعماري، ܡܫܬܥܡܪܢܐ. ܐܢܐ ܝܗܘܘ ܐܢ ܡܠܘܐ̈ܐ ܕܡܨܠܝ ܗܘܘ ܠܗܘܢ ܓܘ ܪܒܐ ܡܢ newspapers ܕܥܪܒܝܐ. Document 3. Document 2، ܡܚܠܝܬܐ. ܫܢܬܐ 33، ܡܪܝ ܫܡܥܘܢ ܦܝܫܐ ܝܠܗ ܛܪܝܕܐ ܡܢ ܥܝܪܩ. ܩܡܘ؟ ܡܢ ܣܒܒ ܟܠܐ ܠܗ ܥܠ ܚܒܪܗ، ܠܐ ܙܘܒܢܐ ܠܗ ܓܢܗ، ܘܐܡܝܪܗ ܐܘܡܬܐ ܐܬܘܪܝܬܐ ܚܫܚܬܐ ܝܠܗ ܥܠ ܙܕܩ̈ܐ، ܘܓܪܓ ܕܐܢܐ ܙܕܩ̈ܐ ܫܩܠܐ ܠܗܘܢ، ܐܝܢܐ ܗܩܘܬܗ. ܠܐ ܡܨܝ ܠܗܘܢ ܒܝܗ. ܐܡܝܪܗܘܢ ܩܬܗ ܒܬ ܝܗܒܚ ܠܘܟ ܚܕ ܩܨܪܐ، ܒܬ ܝܗܒܚ ܠܘܟ ܟܘܡܐ ܕܒܥܝܬ، ܐܚܟܝ ܓܪܘܫ ܕܪܢܐ، ܐܡܘܪ ܐܢܐ ܡܛܠܒ̈ܐ ܕܝܠܗ ܐܘܡܬܐ ܐܬܘܪܝܬܐ ܛܠܝܒܬܐ ܫܢܬܐ 1932 ܡܢ ܪܫ ܥܡܐ ܕܝܗ، ܓܘ ܪܫ ܥܡܐ ܕܝܗ، ܬܦܩܬܐ ܕܪܫ ܥܡܐ ܕܝܗ، ܝܢ meeting ܕܪܫ ܥܡܐ ܕܝܗ، ܐܡܘܪ ܠܐ ܒܥܝܚ ܠܗܘܢ. ܐܚܟܝ ܐܡܘܪ ܩܕ ܐܬܘܪ̈ܝܐ ܒܬ ܚܝܝ ܥܡ ܟܠܗ ܥܝܪܩܢܝ̈ܐ ܒܚܕ ܫܘܝܐ. ܗܠܒܬ ܟܟܠܐ ܕܐܗܐ ܡܢܕܝ ܗܘܐ ܕܘܙ ܩܕ ܡܨܚ ܗܘܐ ܚܝܚ ܗܘܐ ܒܚܕ ܫܘܝܐ، ܣܒܒ ܗܠ ܗܕܝܐ ܐܬܘܪ̈ܝܐ ܠܐ ܝܢܐ ܗܘܝܐ ܒܚܕ ܫܘܝܐ ܡܢ ܟܠܗ ܥܝܪ̈ܩܝܐ ܐܚܪ̈ܢܐ، ܘܟܠܘܟܘܢ ܝܕܥܝܬܘܢ. ܦܝܫܐ ܝܠܗ ܛܪܝܕܐ. ܒܐܬܝܐ ܝܠܗ ܫܢܬܐ 1966. ܚܕ ܒܘܝܢܐ ܦܠܛܐ ܝܠܗ ܡܢ ܚܕܟܡܐ ܦܪ̈ܨܘܦܐ، ܬܪܝ ܡܝܩܪ̈ܐ، ܡܝܩܪܐ ܗܝܕܘ ܘܡܝܩܪܐ ܐܫܘܪ ܡܘܪܕ ܚܢ، ܕܟܬܘܪ ܐܫܘܪ ܡܘܪܕ ܚܢ، ܒܘܬ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܓܘܗ ܒܟܬܒܐ ܝܢܐ ܩܕ ܢܝܫܢ ܝܠܗ ܫܩܠܬܐ ܕܢܝܢܘܐ ܘܫܬܐܣܬܐ ܕܚܕ ܐܬܪܐ ܓܘ ܥܝܪܩ، ܐܬܪܐ ܐܬܘܪܝܐ. ܘܡܪܝ ܫܡܥܘܢ ܒܬ ܗܘܝ ܪܫܐ ܕܐܗܐ ܓܘܫܡܐ ܦܘܠܝܛܝܩܝܐ. ܘܡܚܙܘܝܐ ܝܢܐ ܩܕ ܒܬ ܛܠܒ ܙܕܩ̈ܐ ܩܐ ܐܬܘܪ̈ܝܐ ܘܩܘܪ̈ܕܝܐ ܘܫܝܥܐ، ܣܒܒ ܐܢܝ ܬܠܬܐ ܐܡܘܬ̈ܐ ܠܝܬ ܠܗܘܢ ܙܕܩ̈ܐ ܓܘ ܕܐܢܝ ܐܬܪ̈ܘܬܐ. ܐܗܐ ܕܝܬܘܢ ܒܚܙܝܐ ܥܠ screen ܝܠܗ ܚܕ report ܕܦܝܫܐ ܝܠܗ ܟܬܝܒܐ ܕܪܩܘܒܠ ܕܗܘ ܒܘܝܢܐ ܕܦܝܫܐ ܗܘܐ ܦܘܠܛܐ ܡܢ ܕܟܬܘܪ ܐܫܘܪ ܡܘܪܕ ܚܢ ܘܡܝܩܪܐ ܗܝܕܘ، ܘܡܘܡܛܝܐ ܩܐ ܫܘܠܛܢܐ ܕܥܝܪܩ ܘܫܘܠܛܢܐ ܕܣܘܪܝܐ. ܐܗܐ ܡܛܝܐ ܗܘܐ ܩܐ ܫܘܠܛܢܐ ܕܣܘܪܝܐ. Document 4 ܡܚܙܘܝܐ ܝܠܗ ܩܕ ܐܢܝ ܐܢܫ̈ܐ ܒܥܝܐ ܗܘܝ ܩܝܘܡܐ ܕܨܗܝܘܢܝܐ، Zionism، ܘܡܕܟܘܪܐ ܝܢܐ ܫܡܢ̈ܐ ܕܚܕܟܡܐ ܡܢ ܒܢܝ̈ ܐܘܡܬܢ، ܘܐܡܪܐ ܝܢܐ ܓܪܓ ܫܕܪܚ ܚܕ ܕܢܐ ܕܐܙܠ ܬܦܩ ܥܡ ܡܛܪܢ ܕܐܬܘܪ̈ܝܐ ܓܘ ܒܝܪܘܬ ܘܒܩܪ ܠܗ ܐܢܝ ܚܒܪ̈ܐ ܟܡܐ ܝܢܐ ܕܘܙ، ܟܡܐ ܓܠܛܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܢܬܐ 1970، ܣܗܕܐ ܡܪܝ ܝܫܘܥ ܫܡܥܘܢ ܒܕܝܪܐ ܝܠܗ ܠܥܝܪܩ ܒܬܪ 37 ܫܢ̈ܐ ܝܗܘܐ ܓܘ ܣܘܪܓܢܘܬܐ، ܒܬܪ ܕܝܗܘܐ ܦܝܫܐ ܛܪܝܕܐ. ܒܕܝܪܐ ܝܠܗ ܠܥܝܪܩ، ܘܥܡܐ ܐܬܘܪܝܐ ܒܚܕܝܐ ܝܠܗ. ܚܕ ܝܘܡܐ ܡܢ ܝܘܡܢ̈ܐ، ܓܘ ܬܦܩܬܗ ܬܪܝܢܝܬܐ، ܕܝܠܗ ܒܪܚܫܐ ܠܥܝܪܩ، ܘܦܝܫܐ ܝܗܘܐ ܓܘ ܩܨܪܐ، قصر الأخضر، ܐܘܐ ܝܗܘܐ ܒܝܬܐ ܕܐܪܚܐ ܪܘܫܡܝܐ ܕܐܬܝ ܗܘܐ ܩܐ ܫܘܠܛܢܐ ܕܥܝܪܩ. ܒܐܬܝܐ ܝܠܗ ܚܒܪܐ ܩܬܗ، ܒܛܠܒܐ ܝܢܐ ܕܐܬܝ ܥܠ Presidential Palace، ܝܢ قصر الجمهوري، ܣܒܒ ܡܕܒܪܢܐ ܕܐܬܪܐ ܐܚܡܕ ܚܣܢ ܐܠܒܟܪ ܒܥܝ ܠܗ ܬܦܩ ܒܝܗ. ܒܪܚܫܐ ܝܠܗ ܣܗܕܐ ܡܪܝ ܫܡܥܘܢ، ܒܬܝܒܐ ܝܠܗ ܡܢ ܐܚܡܕ ܚܣܢ ܐܠܒܟܪ. ܘܐܢܝ ܝܬܝܒܐ، ܒܬܪ 11، 15 دقيقة، ܥܒܪܐ ܝܠܗ ܨܕܡ ܚܣܝܢ. ܨܕܡ ܚܣܝܢ ܐܡܪܐ ܝܠܗ ܩܐ ܣܗܕܐ ܡܪܝ ܝܫܘܥ ܫܡܥܘܢ، ܩܕ ܐܚܢܢ ܐܝܟ ܫܘܠܛܢܐ ܕܥܝܪܩ ܗܙܪ ܝܘܚ ܕܗܡܙܡܚ ܥܡܘܟܘܢ ܒܘܬ ܫܘܠܛܢܐ ܝܬܢܝܐ، حكم ذاتي، ܩܐ ܐܬܘܪ̈ܝܐ. ܐܝܢܐ ܘܒܬ ܝܗܒܚ ܒܝܬܐ ܩܬܘܟ ܓܘ ܒܥܩܘܒܐ، ܒܢܚ ܠܘܟ ܩܨܪܐ، ܡܬܚ ܠܘܟ ܦܠܚܐ ܓܘ ܒܥܩܘܒܐ. ܐܝܢܐ ܒܥܝܚ ܡܢܘܟ، ܐܝܟ ܪܫܐ ܕܐܬܘܪ̈ܝܐ، ܒܛܠܒܚ ܡܢܘܟ ܕܫܬܐܣܬ ܚܕ ܓܝܣܐ، ܥܣܟܪ. ܐܗܐ ܓܝܣܐ ܒܬ ܗܘܝ ܬܚܘܬ ܡܕܒܪܢܘܬܐ ܕܫܘܠܛܢܐ ܕܥܝܪܩ، ܘܦܐܫ ܡܘܬܒܐ ܓܘ ܡܘܨܠ. الحدود ܕܗܝ ܕܘܟܬܐ، ܗܝ ܦܢܝܬܐ ܕܩܪܝ ܗܘܘ ܠܗ منطقة الحكم الذاتي. ܡܪܝ ܫܡܥܘܢ ܓܘܘܒܗ ܝܠܗ، ܐܡܪܐ ܝܠܗ: ܗܘܬ ܒܣܝܡܐ ܪܒܐ، ܐܚܟܝ ܒܥܝܢ ܡܕܥܢܘܟ، ܐܢܐ ܝܘܢ ܪܫܐ ܕܥܕܬܐ. ܐܕܝܘܡ ܬܝܒܢ ܡܢܘܟ، ܠܐ ܥܓܒܬ ܘܠܐ ܟܪܒܬ ܐܢ ܩܘܕܡܐ ܚܙܝܬ ܠܝ ܐܢܐ ܬܝܒܐ ܡܢ ܫܐܗ ܕܝܘܬ ܐܢܬ ܕܪܩܘܒܠܗ. ܣܒܒ ܐܘܦ ܓܘ ܐܝܪܢ ܐܝܬ ܠܝ ܗܕܡ̈ܐ ܕܥܕܬܐ. ܐܢܐ ܠܐ ܝܘܢ ܚܕ ܐܢܫܐ ܦܘܠܝܛܝܩܝܐ. ܐܗܐ ܩܨܬ ܠܐ ܝܠܗ ܒܐܝܕܝ ܕܐܢܐ ܫܬܐܣܢ ܥܣܟܪ. ܣܒܒ ܡܪܝ ܫܡܥܘܢ ܒܝܕܥܝܐ ܝܗܘܐ ܢܝܫܐ ܕܨܕܡ ܡܘܕܝ ܝܗܘܐ. ܒܝܕܥܝܐ ܝܗܘܐ ܢܝܫܗ ܝܠܗ ܡܢ ܫܬܐܣܬܐ ܕܐܗܐ ܥܣܟܪ ܕܡܩܛܠܬܐ ܕܐܬܘܪ̈ܝܐ ܒܝܕ ܬܪܘܢܬܐ، ܒܝܕ ܩܘܪܕܝܐ ܘܒܝܕ ܥܪܒܝܐ، ܓܘ ܚܕ buffer zone ܒܦܠܓܐ ܕܥܪܒܝܐ ܘܩܘܪܕܝܐ. ܒܝܕܥܝܐ ܝܗܘܐ ܩܕ ܨܕܡ ܚܣܝܢ ܢܝܫܗ ܝܠܗ ܐܚܟܝ ܩܨܦܝܘܬܐ ܕܓܢܗ، ܠܐ ܩܨܦܝܘܬܐ ܕܐܘܡܬܢ. ܒܕܝܪܐ ܝܠܗ ܒܐܡܪܐ ܩܐ ܨܕܡ، ܐܗܐ ܡܢܕܝ ܒܐܡܪܐ ܝܠܗ ܚܪܬܐ، ܒܐܡܪܐ ܝܠܗ ܐܚܟܝ ܐܢܐ ܐܝܬ ܠܝ ܚܕ ܒܘܩܪܐ ܡܢܘܟ، ܐܢܐ ܥܓܘܒܢ. ܒܐܡܪܐ ܒܥܝܬ ܫܬܐܣܬ ܥܣܟܪ ܘܒܥܝܬ ܗܡܙܡܬ ܡܢܢ ܒܘܬ ܫܘܠܛܢܐ ܝܬܢܝܐ. ܐܢܐ ܐܝܟ ܕܝܕܥܢ ܩܢܘܢ̈ܐ ܬܒܝܠܝ̈ܐ ܕܫܘܠܛܢܐ ܝܬܢܝܐ ܝܢܐ ܩܕ ܗܝ ܦܢܝܬܐ ܕܝܗܒܝ ܠܗ ܫܘܠܛܢܐ ܝܬܢܝܐ ܓܘ ܚܕ ܐܬܪܐ، ܗܝ ܦܢܝܬܐ ܥܣܟܪ ܕܝܗ ܝܗܘܐ ܥܣܟܪ ܕܗܘ ܐܬܪܐ، ܠܐ ܗܘܝ ܠܗ ܥܣܟܪ ܕܓܢܗ. ܘܐܚܢܢ ܐܬܘܪ̈ܝܐ ܝܘܚ، ܒܢܝ̈ ܐܘܡܬܢ ܐܬܘܪ̈ܝܐ ܝܢܐ ܓܘ ܥܣܟܪ ܕܥܝܪܩ، ܓܘ ܓܝܣܐ ܕܥܝܪܩ. ܥܡ ܟܠܗ ܥܝܪܩܢܝ̈ܐ ܐܚܪܢܐ. ܩܡܘ ܒܥܝ ܠܢ ܥܣܟܪ ܗܘܝܐ خاص ܦܪܝܫܬܐ ܩܐ ܐܬܘܪ̈ܝܐ؟ ܘܐܚܢܢ ܠܝܬ ܠܢ ܐܬܪܐ. ܐܢ ܗܘܐ ܠܢ ܐܬܪܐ، ܗܝܓܗ ܒܥܝ ܠܢ ܥܣܟܪ. ܐܝܢܐ ܐܢ ܐܢܬ ܒܥܝܬ ܝܗܒܬ ܠܢ ܫܘܠܛܢܐ ܝܬܢܝܐ، ܠܐ ܒܥܝ ܠܢ ܥܣܟܪ. ܠܐ ܡܨܝ ܠܗܘܢ ܕܩܢܝ ܗܘܘ ܩܐ ܡܪܝ ܫܡܥܘܢ ܒܘܬ ܕܐܗܐ scheme ܒܥܝ ܥܒܕܝ ܗܘܘ ܠܗ ܕܪܩܘܒܠ ܕܐܘܡܬܐ ܐܬܘܪܝܬܐ ܒܘܬ ܕܐܗܐ ܠܘܚܫܐ. ܝܪܚܐ ܕ، document 6، ܝܪܚܐ 2، 25 ܒܝܘ 1973، ܣܥܕܘܢ ܓܕܢ ܫܕܘܪܐ ܝܠܗ ܐܓܪܬܐ، ܘܙܝܪ ܓܘܢܝܐ ܕܥܝܪܩ، ܩܐ ܣܗܕܐ ܡܪܝ ܐܝܫܥ ܫܡܥܘܢ. ܡܢܕܪܫ ܒܛܠܒܐ ܝܠܗ ܡܢܗ ܩܕ ܐܬܝ ܚܕܐ ܓܗܐ ܐܚܪܬܐ ܠܥܝܪܩ. ܗܝܓܗ ܒܐܡܪܐ ܓܪܓ ܐܬܝܬ ܡܢ ܣܒܒ ܒܥܝܚ ܗܡܙܡܚ ܡܢܘܟ ܡܢܕܪܫ ܒܘܬ ܡܠܘܐܐ ܕܝܢܐ ܐܣܝܪ̈ܐ ܒܐܬܘܪ̈ܝܐ ܓܘ ܥܝܪܩ، ܘܟܡܐ ܝܢܐ ܣܢܕܢ̈ܐ ܕܫܘܠܛܢܐ ܓܘ ܥܝܪܩ ܘܒܘܬ future ܕܝܗ. ܗܝܓܗ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܙܝܐ ܝܢܐ ܡܢ ܡܪܝ ܫܡܥܘܢ ܚܕ ܓܘܘܒ ܠܐ ܝܢܐ ܩܒܘܠܐ. ܡܝܬܘܝܐ ܝܢܐ ܚܕܐ ܩܝܡܘܬܐ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ، AUA، Assyrian Universal Alliance، ܒܟܝܕܐ ܝܢܐ ܠܥܝܪܩ، ܒܬܝܒܐ ܝܢܐ ܡܢܗ، ܘܒܛܠܒܐ ܝܢܐ ܗܠ ܐܗܐ offer ܝܗܒܠܐ ܝܢܐ ܩܬܗ. ܐܝܢܐ ܡܢ ܩܕܡ ܕܝܬܒܝ ܗܘܘ ܡܢܗ، ܒܬܦܩܐ ܝܢܐ ܒܝܗ، ܒܣܡ ܐܢܕܪܘܣ ܘܙܝܥܐ ܡܠܟ ܝܥܩܘܒ ܓܘ ܦܪܢܣܐ، ܘܦܪܘܥܐ ܝܢܐ ܩܬܗ 4000 ܕܝܢܪ̈ܐ ܐܝܟ ܕܝܠܗ ܦܝܫܬܐ ܟܬܝܒܬܐ ܓܘ ܘܪܩܐ ܩܢܘܢܝܐ ܕcourt ܕܩܛܘܠܐ. ܩܕ ܕܥܪܝ ܠܐܬܪܐ. ܬܡܐ ܐܗܐ offer ܝܗܒܠܐ ܝܢܐ ܩܬܗ. ܡܝܩܪܬܐ ܐܝܡܡܐ ܡܕܟܘܪܐ ܝܗܘܐ ܓܘ ܗܡܙܡܬܗ ܩܕ ܐܬܐ ܠܗ ܬܠܦܘܢ ܡܢ ܥܝܪܩ، ܡܢ ܩܝܘܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܓܘ ܕܗܘ ܬܠܦܘܢ ܛܠܒ ܠܗܘܢ ܡܢ ܡܪܝ ܫܡܥܘܢ، ܐܡܝܪܗܘܢ ܩܬܗ ܩܕ ܐܚܢܢ ܩܨܬ ܕܘܟ ܦܘܪܩܐ ܘܕܘܟ ܫܩܝܠܐ ܙܕܩܐ، ܐܚܟܝ ܫܘܠܛܢܐ ܕܥܝܪܩ ܒܐܡܪܐ ܝܠܗ ܓܪܓ ܐܢܬ ܗܘܬ ܪܙܝ، ܐܢܬ ܝܗܒܬ ܠܢ ܘܟܝܠܘܬܐ. ܐܚܢܢ deal ܕܘܟ ܥܒܝܕܗ. ܗܠܒܬ ܒܝܕܥܝܐ ܝܬܘܢ ܓܘܘܒ ܕܡܪܝ ܫܡܥܘܢ ܡܘܕܝ ܝܗܘܐ ܩܬܗ. ܚܪܬܐ ܒܕܝܪܐ ܝܢܐ ܡܢܕܪܫ ܒܐܡܪܐ ܩܬܗ ܐܚܪ ܟܣܝ، ܫܘܠܛܢܐ ܕܥܝܪܩ ܒܐܡܪܐ ܝܠܗ ܟܡܐ ܕܐܢܬ ܚܝܬ، ܐܢܬ ܓܪܓ ܗܘܬ ܪܙܝ. ܗܘ ܒܐܡܪܐ ܝܠܗ ܐܢ ܫܩܝܠܐ ܠܘܟܘܢ ܗܘܝ ܒܪܝܟܐ، ܐܢܐ ܪܒܐ ܒܚܕܢ ܘܒܘܪܟܬܐ ܕܒܝܗܒܢ ܠܘܟܘܢ. ܐܗܐ ܦܠܢ ܕܫܘܠܛܢܐ ܕܫܬܐܣܬܐ ܕܥܣܟܪ ܠܐ ܫܩܠ ܠܗ ܫܘܦܐ. ܗܠܒܬ ܐܗܐ ܡܢܕܝ ܠܐ ܝܗܘܐ ܩܘܡܐ ܗܝܓܗ ܩܕܡܝܬܐ، ܒܢܝ̈ ܐܘܡܬܝ ܡܘܚܒ̈ܐ. ܠܐ ܝܗܘܐ ܗܝܓܗ ܩܕܡܝܬܐ ܕܫܘܠܛܢܐ ܒܥܝ ܗܘܐ ܫܬܐܣ ܗܘܐ ܥܣܟܪ ܕܐܬܘܪ̈ܝܐ ܦܠܫܝ ܗܘܘ ܕܪܩܘܒܠ ܩܘܪ̈ܕܝܐ. ܝܘܣܦ ܡܠܟ ܚܘܫܒܐ ܐܗܐ ܕܝܠ ܝܗܒܐ ܝܗܘܐ ܩܐ ܫܘܠܛܢܐ ܕܥܝܪܩ ܫܢܬܐ ܕ68. ܐܝܢܐ ܩܘܠܗ ܠܐ ܡܨܝ ܠܗ ܬܡܡ ܠܗ ܡܢ ܣܒܒ ܕܘܓܠ ܠܗ. ܐܡܝܪܗ ܐܢܐ ܐܝܬ ܠܝ ܪܒܐ ܐܢܫ̈ܐ ܒܬ ܡܝܬܢ ܠܗܘܢ ܡܪܢ ܓܘ ܥܣܟܪ. ܘܗܝܓܗ ܕܫܘܠܛܢܐ ܕܥܝܪܩ ܘܒܐܘܪܚܐ ܕܢܝܚܐ ܕܥܡܢܘܐܝܠ ܣܟܘܦܝܠܐ ܝܕܥ ܠܗ ܩܕ ܝܘܣܦ ܚܘܫܒܐ ܝܠܗ ܚܕ ܐܢܫܐ ܕܓܠܐ، ܐܗܐ ܡܢܕܝ ܕܝܠܗ ܒܐܡܪܗ ܠܐ ܝܠܗ ܕܘܙ. ܗܝܓܗ ܐܡܝܪܗܘܢ ܗܡܐ ܓܪܓ ܫܝܕܚ ܩܐ ܡܪܝ ܫܡܥܘܢ. ܐܗܐ ܡܢܕܝ ܛܠܒܚ ܠܗ ܡܢܗ. ܘܗܝܓܗ ܕܚܙܐ ܠܗܘܢ ܒܡܪܝ ܫܡܥܘܢ ܠܐ ܡܨܝ ܠܗܘܢ، ܗܝܓܗ ܡܘܝܐ ܠܗܘܢ ܚܘܝܕܐ ܬܒܝܠܝܐ ܐܬܘܪܝܐ. ܘܗܝܓܗ ܕܚܙܐ ܠܗܘܢ ܒܡܪܝ ܫܡܥܘܢ ܡܢܕܪܫ ܠܐ ܡܨܝ ܠܗܘܢ ܒܐܘܪܚܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ AUA، ܗܝܓܗ ܦܠܚ ܠܗܘܢ ܩܐ ܡܩܛܠܬܐ ܕܡܪܝ ܫܡܥܘܢ. ܣܒܒ ܠܝܬ ܗܘܐ ܠܗܘܢ ܚܕ ܐܘܪܚܐ ܐܚܪܬܐ. ܐܝܬ ܗܘܐ ܕܫܡܢܝܘܬܐ. ܒܪܐ ܠܗ ܐܗܐ ܕܫܡܢܝܘܬܐ. ܗܠ ܕܗܝ ܥܕܢܐ ܚܕ ܡܢܕܝ ܩܘܘܡܐ ܝܗܘܐ ܓܘ ܐܘܣܬܪܠܝܐ، ܓܘ ܣܝܕܢܝ ܐܘܣܬܪܠܝܐ. ܟܕ ܡܫܬܐܠܢ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܘܗܕܡ̈ܗ ܓܘ ܐܘܣܬܪܠܝܐ، ܫܢܬܐ 1974 ܘ1975، ܙܘܒܛܢܐ ܝܗܘܐ ܥܠ ܡܘܠܟܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܘܝܐ ܝܗܘܐ ܓܘ ܡܘܬܒܐ ܕܥܕܬܐ، ܙܘܒܛܢܐ ܠܡܘܬܒܐ ܕܥܕܬܐ، ܘܡܘܟܬܒܐ ܡܘܠܟܢܐ ܒܫܡܗ ܐܝܟ trustees ܒܬ ܐܬܚ ܥܠ ܕܐܢܝ documents. ܢܝܚܐ ܩܫܝܫܐ ܝܘܢܢ ܓܝܘܪܓܝܣ، ܓܘ ܪܒܐ ܡܢ ܐܓܪ̈ܝܬܗ ܕܒܟܬܒܐ ܝܠܗ ܩܐ ܣܗܕܐ ܡܪܝ ܐܝܫܥ ܫܡܥܘܢ، ܒܩܒܠܐ ܝܠܗ ܡܢ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܒܐܡܪܐ ܝܠܗ ܩܕ ܐܢܝ ܪܒܐ pressure ܡܬܘܝܐ ܝܢܐ ܥܠܝ ܐܝܟ ܩܫܐ. ܗܠܒܬ ܗܝܓܗ ܠܝܬ ܗܘܐ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܦܣܩܘܦܐ ܓܘ ܐܘܣܬܪܠܝܐ. ܪܒܐ pressure ܡܬܘܝܐ ܝܢܐ ܥܠܝ ܘܐܢܐ ܠܐ ܡܨܝܐ ܒܝܗ. ܐܗܐ ܣܝܥܬܐ ܕܝܗ ܒܥܝ ܐܘܦ ܫܘܠܐ ܕܥܕܬܐ ܡܪܚܛܝ ܠܗ، ܐܘܦ ܩܢܘܢܐ ܕܥܕܬܐ ܐܢܝ ܥܒܕܝ. ܗܝܓܗ ܡܪܝ ܫܡܥܘܢ ܒܫܩܠܐ ܝܠܗ ܩܛܥܬܐ ܕܡܟܠܝܬܐ ܕܐܢܝ، ܐܗܐ ܣܝܥܬܐ ܕܝܗܘܐ ܚܒܝܫܬܐ ܡܢ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܟܠܝܬܐ ܘܫܪܝܬܐ ܕܐܗܐ ܣܝܥܬܐ ܘܡܬܝܬܐ ܕܚܕܐ ܣܝܥܬܐ ܚܕܬܐ ܒܫܘܦܗ. ܫܕܘܪܐ ܝܠܗ document 7. ܫܕܘܪܐ ܝܠܗ ܐܗܐ ܒܪܩܝܐ ܩܐ ܐܘܣܬܪܠܝܐ ܘܒܐܡܪܐ ܝܠܗ ܩܕ ܡܕܝܘܡ ܒܬܪܗ، ܐܗܐ ܝܗܘܐ 26 ܡܢ ܝܪܚܐ ܕ1 1975، ܩܕ ܐܢܝ ܡܝܩܪ̈ܐ ܒܬ ܗܘܝ ܐܢܝ ܡܕܒܪܢ̈ܐ ܘܗܕܡ̈ܐ ܕܣܝܥܬܐ ܕܥܘܡܪܐ. ܡܝܩܪܐ ܓܝܘܪܓܝܣ ܗܒܠܘ، ܡܝܩܪܐ ܝܘܣܦ ܙܝܥܐ، ܡܝܩܪܐ ܐܢܕܪܝܘܣ ܐܠܒܙܝ، ܡܝܩܪܐ ܒܢܝܡܝܢ ܓܢܕܠܘ، ܡܝܩܪܐ ܐܘܕܫ ܐܘܟܪܐ، ܘܡܝܩܪܐ ܓܘܢܣܘܢ ܩܠܝܬܐ. ܐܗܐ ܒܪܩܝܐ ܫܕܘܪܐ ܝܠܗ ܩܬܗ. ܒܕܝܪܐ ܝܠܗ ܚܕ ܒܪܩܝܐ ܓܘܘܒ ܡܢ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܢܝ ܕܝܗܘܘ in control ܕܐܗܐ ܡܘܬܒܐ ܕܥܕܬܐ. ܘܐܗܐ ܝܗܘܐ ܗܝ ܒܪܩܝܐ. ܡܨܚ ܡܚܙܝܚ ܠܗ؟ Okay. ܓܘ ܕܐܗܐ ܒܪܩܝܐ ܒܨܦܝܘܬܐ ܒܟܬܒܐ ܝܢܐ ܩܐ ܡܪܝ ܫܡܥܘܢ ܩܕ ܐܚܢܢ ܠܐ ܝܘܚ ܪܙܝ ܥܠ ܕܐܗܐ ܩܛܥܬܘܟ، ܘܐܢ ܠܐ ܓܪܫܬ ܠܗ، will be held responsible for consequences. ܐܢܬ ܒܬ ܗܘܬ ܡܫܬܐܠܢܐ ܥܠ ܟܠ ܚܕ ܡܢܕܝ ܕܩܘܡ ܚܪܬܐ. You will be held responsible for consequences. تهديد، threat، ܚܒܪܐ ܕܗܫܝܪܘܬܐ. ܐܗܐ telegram ܝܠܗ ܝܪܚܐ ܕ1 13 ܒܝܘ ܫܢܬܐ 75. 31، ܡܚܠܝܬܐ، 31. ܝܥܢܝ ܚܡܫܐ ܝܘܡܢ̈ܐ ܡܢ ܒܬܪ ܕܝܗܘܐ ܫܘܕܪܐ ܗܝ ܒܪܩܝܐ ܐܚܪܬܐ. ܩܫܐ ܝܘܢܢ ܓܝܘܪܓܝܣ ܫܘܕܪܐ ܠܗ ܐܓܪܬܐ، document 8، ܩܐ ܣܗܕܐ ܡܪܝ ܫܡܥܘܢ، ܝܪܚܐ ܕ5، 1 ܒܝܘ. ܡܕܘܥܐ ܝܠܗ ܩܐ ܣܗܕܐ ܡܪܝ ܫܡܥܘܢ، ܐܡܪܐ ܝܠܗ ܩܐ ܢܚܢܘܫܐ ܕܡܪܝ ܕܢܚܐ، ܥܕܢܗ ܝܗܘܐ ܐܦܣܩܘܦܐ ܕܐܝܪܢ، ܐܬܝܐ ܝܠܗ ܠܐܘܣܬܪܠܝܐ ܘܓܡܝܥܐ ܝܠܗ ܓܘ ܣܝܥܬܐ ܘܡܘܚܙܝܐ ܝܠܗ ܟܠܝܬܐ ܥܠ ܚܨܐ ܕܡܪܝ ܫܡܥܘܢ ܒܘܬ ܡܟܠܝܬܐ ܕܐܢܐ، ܐܝܢܐ ܠܐ ܝܗܘܐ ܡܢܬܝܢܐ، ܘܐܢܐ ܗܠ ܒܪܚܫܐ ܝܗܘܐ ܠܩܕܡܐ. ܫܘܕܪܗܘܢ ܐܓܪܬܐ ܩܐ ܡܪܝ ܫܡܥܘܢ ܐܢܝ. ܓܘ ܐܓܪܬܐ ܩܐ ܡܪܝ ܫܡܥܘܢ ܒܐܡܪܐ ܝܢܐ، ܝܪܚܐ 2، 25 ܒܝܘ 1975، ܠܐ ܝܠܗ ܐܝܐ ܕܝܬ ܡܘܬܒܐ ܥܠ screen، ܐܝܐ ܕܝܠܗ ܠܐܟܐ. ܐܫܘܬ، 25 ܒܝܘ 1975. ܓܘ ܕܐܗܐ ܐܓܪܬܐ ܡܕܘܥܐ ܝܢܐ ܩܐ ܣܗܕܐ ܡܪܝ ܝܫܘܥ ܫܡܥܘܢ، ܩܕ ܐܚܢܢ ܠܐ ܝܘܚ ܪܙܝ ܒܕܐܗܐ ܩܛܥܬܐ ܕܫܩܝܠܗ، ܐܢܬ ܠܐ ܝܘܬ ܦܛܪܝܪܟܢ. ܐܚܢܢ ܒܬ ܡܫܡܥܚ ܥܠ ܕܗܘ ܡܢܕܝ ܕܐܡܪ ܩܬܢ، ܦܘܩܕܢܐ ܐܚܟܝ ܒܫܩܠܚ ܡܢ ܡܝܛܪܦܘܠܝܛܐ ܢܚܢܘܫܐ ܕܡܪܝ ܝܘܣܦ ܢܢܝܫܘ، ܡܢ ܥܠܢܐ ܐܚܪܢܐ. ܦܘܩܕܢܐ ܡܢܘܟ ܠܐ ܫܩܠܚ. ܘܒܬܪ ܡܢܗ ܗܠܒܬ ܢܚܢܘܫܐ ܕܡܪܝ ܝܘܣܦ ܚܢܢܝܫܘ ܫܕܘܪܐ ܝܠܗ ܐܓܪܬܐ ܩܐ ܟܠܗ ܬܒܝܠ، ܡܕܘܥܐ ܝܠܗ 10 ܒܝܪܚܐ ܕܐܝܪ 1975، ܩܕ ܡܪܝ ܫܡܥܘܢ ܗܠܡ ܝܠܗ ܦܛܪܝܪܟܐ ܘܓܪܓ ܫܡܗ ܦܐܫ ܡܘܕܟܪܐ ܓܘ ܟܠܗ ܥܘܡܪ̈ܢܐ. ܗܝܓܗ، ܐܢܐ ܠܐ ܝܢܐ ܒܫܠܝܐ. ܡܢ ܬܡܐ ܐܡܝܪܗܘܢ ܩܕ ܐܚܢܢ ܒܬ ܫܠܡܚ ܐܚܟܝ ܥܠ ܦܘܩܕܢܐ ܕܡܪܝ ܝܘܣܦ ܚܢܢܝܫܘ. ܐܝܢܐ ܚܪܬܐ ܡܘ ܥܒܕ ܠܗܘܢ؟ ܫܘܕܪܗܘܢ ܐܗܐ ܐܓܪܬܐ، ܛܒܚ 1 ܒܝܘ 1973. ܐܗܐ ܐܓܪܬܐ ܡܘܬܒܐ ܠܗܘܢ ܬܚܘܬ letterhead ܕܥܕܬܐ. ܡܨܚ ܕܥܪܚ ܥܠ ܕܐܝܐ ܕܩܕܡ ܕܐܝܐ، ܚܕ ܡܢܕܝ ܐܢܢܩܝܐ ܓܪܓ ܡܚܙܝܢ ܗܘܐ ܠܗ. ܕܩܕܡ ܕܐܝܐ ܕܝܘܚ ܡܘܬܒܐ ܟܡܪܐ. ܓܘ ܕܐܗܐ ܐܓܪܬܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܗܠ ܓܘ ܫܪܬܐ ܕܐܓܪܬܐ ܒܐܡܪܐ ܐܚܢܢ ܝܘܚ trustees ܕܐܗܐ ܥܕܬܐ. ܝܥܢܝ ܥܕܬܐ ܒܫܡܢ ܝܠܗ، ܡܘܠܟܢ̈ܐ ܒܫܡܢ ܝܢܐ. ܗܠܒܬ ܐܢܐ ܐܢܫ̈ܐ، camera please، ܐܢܐ ܐܢܫ̈ܐ ܝܢܐ ܗܠ ܐܢ ܐܢܫ̈ܐ ܚܕ ܣܗܡܐ ܡܢܝܗܝ ܕܝܗܘܐ ܓܘ ܕܗܘ ܕܘܪܫܐ ܕܗܘܐ ܠܗ ܓܘ ܐܘܣܬܪܠܝܐ، ܕܙܒܛܢ ܠܗܘܢ ܥܠ ܡܘܠܟܢܐ ܕܥܕܬܐ ܘܚܫ ܠܗܘܢ ܥܠ court، ܘܛܘܒܬܢܘܬܐ ܕܡܪܝ ܡܝܠܙܝܐ ܘܫܘܠܛܢܐ ܕܐܘܣܬܪܠܝܐ ܘܚܟܡܐ ܕܐܘܣܬܪܠܝܐ ܝܕܥ ܠܗܘܢ ܗܩܘܬܐ ܐܝܟܐ ܝܠܗ ܘܡܘܕܥܪ ܠܗܘܢ ܡܘܠܟܢܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܕܥܪܚ ܠܛܒܚ 1 ܒܝܘ 1973، ܫܕܘܪܐ ܝܢܐ ܐܓܪܬܐ ܩܐ ܛܘܒܬܢܘܬܐ ܕܡܪܝ ܝܘܣܦ ܗܝܓܗ. ܒܐܡܪܐ ܝܢܐ ܩܬܘܟ ܐܚܢܢ ܠܐ ܝܘܚ ܪܙܝ ܒܕܐܗܐ ܩܛܥܬܐ ܕܝܬܘܢ ܫܩܝܠܗ ܒܡܕܥܪܬܐ ܕܡܪܝ ܫܡܥܘܢ، ܝܢ ܡܕܟܪܬܐ ܕܫܡܐ ܕܡܪܝ ܫܡܥܘܢ ܓܘ ܥܘܡܪ̈ܢܐ، ܘܐܚܢܢ ܠܐ ܫܩܠܚ ܦܘܩܕܢܐ ܡܢ ܡܪܝ ܫܡܥܘܢ، ܠܐ ܩܒܠܚ ܠܗ ܐܝܟ ܦܛܪܝܪܟܐ. ܐܗܐ ܐܓܪܬܐ letterhead ܕܥܕܬܐ ܝܢܐ ܦܝܫܬܐ ܘܓܪܫܬܐ ܕܪܢܐ ܒܝܕ ܡܫܬܐܠܢ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܒܝܕ ܚܕ ܦܪܨܘܦܐ ܐܚܪܢܐ، ܗܘ ܕܦܝܫܐ ܗܘܐ ܡܘܟܠܝܐ ܒܝܕ ܣܗܕܐ ܡܪܝ ܐܝܫܥ ܫܡܥܘܢ، ܫܡܗ ܝܗܘܐ ܝܘܐܘ ܬܐܘܡܐ ܟܢܐ، ܝܗܘܐ ܕܒܪܢܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ. ܩܛܘܠܐ ܕܘܝܕ ܐܗܐ ܓܘܢܚܐ ܥܒܕܘ ܠܗ. ܓܘ ܒܝܕܝܢܬܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܒܩܘܪܐ ܝܢܐ ܡܢ ܩܛܘܠܐ: ܐܗܐ ܩܘܪܡܐ، ܐܢ ܡܨܝܬܘܢ ܡܬܒܬܘܢ ܫܟܠܐ ܕܩܘܪܡܐ، ܐܗܐ ܩܘܪܡܐ ܕܝܘܟ ܝܗܘܐ ܝܢ ܠܐ؟ ܐܢ ܠܐ ܝܗܘܐ ܕܝܘܟ، ܕܡܢܝ ܝܗܘܐ؟ ܐܡܪ ܐܗܐ ܩܘܪܡܐ ܐܢܐ ܚܫ ܠܝ ܥܠ ܚܕ ܒܪ ܙܒܝܢܐ ܠܝ ܒ20 ܕܘܠܪ̈ܐ. ܒܩܘܪܐ ܝܢܐ ܡܢ ܝܘܐܝܠ ܠܙܪ، ܡܫܬܐܠܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، AUA، Assyrian Universal Alliance، ܓܘ ܣܢ ܦܪܢܣܝܣܟܘ. ܒܩܘܪܐ ܝܢܐ: ܐܗܐ ܩܘܪܡܐ ܕܝܘܟ ܝܠܗ؟ ܐܡܪܐ ܠܐ، ܠܐ ܝܠܗ ܕܝܝ. Document 11. ܐܝܟ ܕܝܠܗ ܦܝܫܬܐ ܟܬܝܒܬܐ ܠܐܟܐ، document 11، ܓܘ San Jose Mercury، ܝܘܡܐ ܕ8 ܡܝܪܚܐ ܕ10، 1976. ܚܪܬܐ ܫܘܠܛܢܐ ܒܝܕܥܝܐ ܝܠܗ، ܚܘܟܡܐ ܒܝܕܥܝܐ ܝܠܗ ܩܕ ܝܘܐܝܠ ܠܙܪ ܫܩܝܠܐ ܗܘܐ ܡܘܡܝܬܐ ܘܕܘܓܠܐ ܗܘܐ. ܩܘܪܡܐ ܝܗܘܐ ܕܝܗ. ܐܝܢܐ ܕܘܓܠܐ. ܓܘ ܕܐܢܐ ܓܪ̈ܓܐ ܣܡܘܩ̈ܐ ܕܐܠܬܚ، ܒܐܡܪܐ ܝܢܐ ܩܕ Deputy District Attorney Kenneth Robin ܡܕܟܘܪܐ ܝܠܗ، ܒܐܡܪܐ ܝܠܗ ܩܕ ܡܪܝ ܫܡܥܘܢ، ܩܛܠܐ ܕܡܪܝ ܫܡܥܘܢ ܝܗܘܐ international conspiracy. International conspiracy، مؤامرة دولية، ܠܘܚܫܐ ܬܒܝܠܝܐ. ܘܐܙܡܝܠ، ܝܥܢܝ ܩܛܘܠܐ، ܗܘ ܝܗܘܐ ܐܚܟܝ the trigger man، ܐܚܟܝ ܗܘ ܕܝܠܗ ܒܨܘܒܗ ܕܐܕܝܘܡ ܟܐ ܩܪܝ ܠܗ ܘܡܘܬܒܐ ܐܣܩܬܐ ܥܠܗ، ܟܐ ܩܪܝ ܠܗ ܨܘܒܐ ܕܗܘܢܝܬܐ، ܕܠܐ ܗܝܟ ܢܟܦܬܐ. ܐܡܪܐ ܐܗܐ ܠܐ ܝܠܗ ܗܝ ܨܘܒܐ، ܗܝ ܨܘܒܐ ܐܚܪܬܐ ܝܠܗ، ܓܠܛܐ ܝܠܗ ܗܘ ܫܟܠܐ. ܗܝ ܐܝܢ. ܐܗܐ ܨܘܒܗ ܟܐ ܩܪܝ ܠܗ ܨܘܒܐ ܕܗܘܢܝܬܐ. ܒܕܐܗܐ ܨܘܒܐ ܕܝܠܗ ܓܪܝܫܐ ܩܘܪܡܐ، ܐܡܪܐ ܗܘ ܐܚܟܝ ܝܠܗ ܓܪܫܢܐ ܕܩܘܪܡܐ. ܐܝܢܐ ܐܗܐ ܝܠܗ international conspiracy. ܘܚܪܬܐ document 12، ܡܫܬܐܠܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܣܢ ܦܪܢܣܝܣܟܘ، ܡܫܬܐܠܢܐ ܕ AUA، Assyrian Universal Alliance، ܒܕܒܩܐ ܝܢܐ ܓܘ court ܩܐ ܚܕ ܫܢܬܐ ܘܬܠܬ ܫܢ̈ܐ probation. ܐܗܐ ܝܗܘܐ order ܕ probation ܕܝܗ. ܒ perjury، ܣܒܒ ܕܘܓܠܐ. ܐܝܢܐ ܗܠܒܬ ܕܒܩܬܗ ܒܐܬܝܐ ܝܠܗ ܡܢ ܒܬܪ ܕܚܘܟܡܐ ܝܢ ܚܟܡܬܐ ܕܩܛܘܠܐ ܦܪܩܬܐ ܝܗܘܐ. ܘܡܢܕܪܫ ܓܘ San Jose Mercury، document 13، ܡܢܕܪܫ ܡܨܠܘܝܐ ܝܢܐ ܕܐܝܓܗ ܐܘܦ police، ܦܘܠܝܣܐ ܐܘܦ district attorney ܬܪܘܢܬܐ ܒܐܡܪܐ ܝܢܐ ܩܕ ܐܗܐ ܝܗܘܐ international conspiracy، مؤامرة دولية، ܠܘܚܫܐ ܬܒܝܠܝܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܩܝܘܡܐ ܕܚܘܝܕܐ ܬܒܝܠܝܐ ܣܡ ܐܢܕܪܘܣ ܐܘܙܝܐ ܡܠܟ ܝܥܩܘܒ، ܡܢ ܩܕܡ ܕܐܙܠ ܗܘܐ ܠܥܝܪܩ، ܫܢܬܐ 73، ܫܢܬܐ ܕ69، ܩܐ ܬܠܬ ܫܢ̈ܐ، ܐܪܒܥ ܫܢ̈ܐ ܩܡ ܕܐܝܢ، ܚܝܫܐ ܝܘܐ ܬܦܝܩܐ ܒܡܠܐ مصطفى البرزاني. ܚܝܫܐ ܝܘܐ ܬܘܪܘܢܬܘ ܬܦܝܩܐ. ܐܝܓܗ ܕܝܘܐ ܬܦܝܩܐ ܒܡܠܐ مصطفى البرزاني، ܚܝܫܐ ܝܘܐ ܩܕ ܣܢܕܝ ܗܘܐ ܩܐ ܕܐܢܝ ܐܬܘܪ̈ܝܐ ܕܝܗܘܐ ܦܠܫܐ ܥܡ ܡܠܐ ܕܪܩܘܒܠ ܕܫܘܠܛܢܐ ܕܥܝܪܩ. ܘܡܠܐ مصطفى البرزاني ܫܘܕܪܐ ܠܗ ܩܬܗ، ܫܘܕܪܐ ܡܢܗ ܚܕܐ ܐܓܪܬܐ ܥܠ State Department، ܫܢܬܐ 1969. ܐܕܝܘܡ ܠܐ ܝܠܗ ܥܡܢ، ܐܝܢܐ ܒܬ ܡܨܠܚ ܠܗ ܩܘܕܡܐ ܩܬܘܟܘܢ ܘܕܒܥܝ ܠܗ ܡܨܝ ܩܪܝ ܠܢ. ܐܢ ܡܨܠܚ ܠܗ ܠFacebook ܝܢ ܡܢ Assyrians for Justice ܒemail ܩܬܘܟܘܢ، ܘܕܒܥܝ ܠܗ ܡܨܝ ܫܕܪ ܠܢ email ܥܠ assyriansforjustice@gmail.com، ܐܚܢܢ ܟܠ ܚܕܘܬܐ ܒܫܕܪܚ ܠܗ ܩܬܘܟܘܢ. ܬܡܐ ܓܘ State Department ܚܕ ܦܪܨܘܦܐ ܐܚܪܢܐ ܩܘܪܕܝܐ ܒܪܚܫܐ ܝܠܗ ܡܢܗ، ܫܡܗ ܩܙܙ. ܐܢܝ ܒܪܚܫܐ ܝܢܐ ܐܝܟ ܩܝܘܡܐ ܕܡܠܐ، ܡܠܐ ܫܕܘܪܐ ܝܠܗ ܚܕܐ ܐܓܪܬܐ ܡܢܗ ܘܒܐܡܪܐ ܝܠܗ ܓܘ ܐܓܪܬܗ ܩܐ ܘܙܝܪ ܕܒܪܝܐ ܕܫܘܠܛܢܐ ܕܐܡܪܝܟܐ ܩܕ ܐܢܐ ܐܢܝ ܬܠܬܐ ܓܢܬ̈ܐ ܝܢܐ ܩܝܘܡܐ ܕܝܝ، ܘܒܛܠܒܢ ܡܢܘܟܘܢ ܕܡܫܡܥܝܬܘܢ ܐܠܗ، ܘܡܛܠܒܢ ܝܢܐ، ܒܥܝܚ ܙܕܩ̈ܐ ܕܐܬܘܪ̈ܝܐ ܘܩܘܪ̈ܕܝܐ. ܘܚܕܐ ܓܗܐ ܐܚܪܬܐ ܡܕܟܘܪܐ ܝܠܗ، ܚܕܐ ܓܗܐ ܡܕܟܘܪܐ ܝܠܗ ܐܬܘܪ̈ܝܐ ܘܩܘܪ̈ܕܝܐ، ܚܕܐ ܓܗܐ ܡܕܟܘܪܐ ܝܠܗ ܩܘܪ̈ܕܝܐ ܐܬܘܪ̈ܝܐ. ܗܕܟܐ ܦܪܨܘܦܐ ܩܡ ܐܡܪܝ ܡܒܝܘܢܐ ܗܝܓܗ ܡܠܐ ܩܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܝܗܘܐ ܐܚܟܝ ܚܕ ܦܟܬ ܓܝܓܪܐ. 73 ܐܬܐ ܠܗܘܢ ܠܥܝܪܩ، ܫܩܠ ܠܗܘܢ ܟܪܬܘܢ ܕܓܝܓܪܐ. ܬܡܐ ܒܥܝ ܫܬܐܣܝ ܗܘܘ ܝܢ ܣܢܕܝ ܗܘܘ ܩܐ ܥܣܟܪ ܕܦܠܫܝ ܗܘܘ ܕܪܩܘܒܠ ܕܥܝܪܩ، ܘܚܪܬܐ ܐܬܐ ܠܗܘܢ ܠܥܝܪܩ، ܒܥܝ ܫܬܐܣܝ ܥܣܟܪ ܕܦܠܫܝ ܕܪܩܘܒܠ ܕܡܠܐ. ܝܥܢܝ ܬܠܬ ܫܢ̈ܐ ܠܐ ܡܨܝ ܠܗܘܢ ܦܝܫܝ ܡܢ ܡܠܐ. ܐܗܐ ܝܣܘܪܐ. ܐܢܐ ܗܠܒܬ ܒܪܚܫܐ ܝܢܐ ܬܡܐ ܡܢ ܣܒܒ document 15، ܡܚܠܝܬܐ، document 14، ܐܙܚ ܫܕܪܚ ܒܬܫܥܝܬܐ. ܩܘܪ̈ܕܝܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܗܐ ܐܓܪܬܐ ܝܠܗ ܡܢ آل عثمان آغا الزباري، ܫܢܬܐ 1929، 26 ܡܢ ܝܪܚܐ ܕܬܪܥܣܪ، ܩܐ ܣܗܕܐ ܡܪܝ ܫܡܥܘܢ. ܦܪܦܘܠܐ ܝܠܗ ܒܣܗܕܐ ܡܪܝ ܫܡܥܘܢ ܕܒܠܟܐ ܕܡܨܝ ܗܝܪܝ ܐܬܘܪ̈ܝܐ ܩܐ ܚܕ ܡܢ ܚܙܡܢ̈ܗ ܕܝܠܗ ܬܡܐ ܓܘ ܓܪܒܝܐ. ܘܚܪܬܐ ܐܝܬܠܢ ܚܕܐ ܐܓܪܬܐ ܐܚܪܬܐ، ܐܝܬܠܢ ܚܕܐ ܐܓܪܬܐ ܐܚܪܬܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܝܠܗ document 15. Document 15 ܒܢܝ̈ ܐܘܡܬܝ ܡܘܚܒ̈ܐ ܝܠܗ ܡܢ أحمد البرزاني، ܘܝܠܗ ܡܡܘܢܐ ܕمسعود برزاني. 17 ܝܪܚܐ 8 1951. ܫܕܘܪܐ ܐܘܦ ܐܘܢ ܩܐ ܡܪܝ ܫܡܥܘܢ ܓܘ ܐܡܪܝܟܐ. ܘܡܕܘܥܐ ܝܠܗ ܩܬܗ ܩܕ ܐܘܢ ܝܠܗ ܓܘ ܒܝܬ ܐܣܝܪ̈ܐ، ܓܘ سجن. ܐܡܪܐ ܐܢܐ ܕܘܢ ܓܘ سجن، ܕܘܢ ܕܒܝܩܝ. ܐܡܪܐ ܩܐ ܕܐܢܐ ܡܘܬܚܐ ܕ22 ܫܢ̈ܐ ܕܥܒܪ ܐܢܐ ܝܘܢ ܓܘ سجن ܚܕܐ ܥܕܢܐ ܪܒܐ ܝܪܝܟܬܐ. ܘܒܥܝܚ ܝܣܘܪܢ ܒܝܘܟܘܢ ܗܠ ܦܝܫܝ ܐܝܟ ܕܝܗܘܐ ܒܕܥܒܪ. ܘܐܚܢܢ ܒܬ ܦܠܛܚ ܡܢ ܕܐܗܐ ܒܝܬ ܐܣܝܪ̈ܐ، ܗܙܪ ܝܘܚ ܕܐܬܚ ܬܦܩܚ ܒܝܘܟܘܢ، ܘܗܙܪ ܝܘܚ ܕܟܘܡ ܕܛܠܒܝܬܘܢ ܡܢܢ ܐܚܢܢ ܒܬ ܡܩܪܒܚ ܠܗ ܩܬܘܟܘܢ. ونكون مستعدون بكل ما تأمروننا. ܫܢܬܐ ܕ1932، ܒܢܝ̈ ܐܘܡܬܝ ܡܘܚܒ̈ܐ، ܩܘܪ̈ܕܝܐ ܐܝܬ ܗܘܐ ܠܗܘܢ petition ܓܘ ܓܢܝܒܐ. ܐܘܦ ܐܢܝ ܥܒܝܕܐ ܗܘܘ petition ܡܚ ܐܬܘܪ̈ܝܐ. ܘܐܢܝ ܒܓܢܝܗܝ ܓܘ petition ܕܝܗܝ ܒܟܬܒܐ ܝܢܐ ܩܕ ܐܚܢܢ ܐܬܝܚ ܡܢ Southern Kurdistan ܨܠܝܚ ܓܘ ܥܝܪܩ، ܘܐܝܬܢ ܓܘ ܥܝܪܩ ܐܬܘܪ̈ܝܐ ܒܥܝܚ ܚܝܚ ܡܢܗ ܒܫܠܡܐ. ܐܢܝ ܩܝܘܡ̈ܐ ܕAUA ܚܝܫܐ ܝܢܐ ܬܡܐ based ܥܠ ܕܐܢܝ ܝܣܘܪ̈ܐ ܕܐܝܬ ܗܘܐ. ܡܢ ܣܒܒ ܐܢܓܠܣܢܝ̈ܐ ܒܓܢܝܗܝ ܕܝܗܘܘ ܒܚܟܡܐ ܠܥܝܪܩ، ܙܕܘܥܬܐ ܡܢ ܐܬܘܪ̈ܝܐ ܝܗܘܐ ܩܕ ܠܐ ܐܬܘܪ̈ܝܐ ܡܠܦܝ ܩܐ ܩܘܪ̈ܕܝܐ ܕܐܟܝ ܐܘܦ ܩܘܪ̈ܕܝܐ ܛܠܒܝ ܙܕܩ̈ܐ. ܘܠܐ ܐܬܘܪ̈ܝܐ ܡܢ ܩܘܪ̈ܕܝܐ ܦܠܚܝ ܬܪܘܢܬܐ ܡܘܕܠܐ ܩܕ ܟܠ ܚܕ ܒܥܐ ܫܩܠ ܙܕܩܐ. ܩܝܘܡ̈ܐ ܕAUA ܚܝܫܐ ܝܢܐ ܬܡܐ، ܐܢܝ ܡܢܕܝܢ̈ܐ ܡܘܕܟܪܐ ܝܢܐ، ܣܒܒ ܐܚܡܕ ܒܪܙܢܝ ܐܡܪܐ ܝܠܗ ܩܐ ܣܗܕܐ ܡܪܝ ܐܝܫܘܥ ܫܡܥܘܢ ܩܕ ܝܣܘܪ̈ܐ ܕܐܝܬ ܗܘܐ ܒܝܠ ܐܚܘܢܝ، ܡܢܝܚܐ ܕܐܚܘܢܝ ܘܡܢܝܚܐ ܕܡܡܘܢܘܟܘܢ، ܝܥܢܝ ܡܢܝܚܐ ܕܣܗܕܐ ܡܪܝ ܒܢܝܡܝܢ ܕܦܝܫܝ ܐܝܟ ܕܝܗܘܐ. ܣܒܒ ܛܘܫܝܐ ܝܗܘܐ ܩܐ ܐܚܘܢܐ ܕܐܚܡܕ ܒܪܙܢܝ ܐܝܓܗ ܕܬܘܪܟܝܐ ܒܥܝܐ ܗܘܐ ܩܛܠܝ ܠܗ. ܐܢܝ ܝܢܐ ܡܢܕܝܢ̈ܐ ܕܩܘܡܐ ܝܢܐ ܘܡܙܒܘܛܐ ܝܢܐ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܚܒܪܐ ܕܗܫܝܪܘܬܐ ܝܗܒܐ ܝܗܘܐ ܩܐ ܣܗܕܐ ܡܪܝ ܐܝܫܘܥ ܫܡܥܘܢ. ܚܘܝܕܐ ܬܒܝܠܝܐ ܐܬܘܪܝܐ ܩܘܪܡܐ ܕܩܛܘܠܐ ܫܩܝܠܐ ܗܘܐ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ، ܡܫܬܐܠܢ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ AUA ܓܘ ܣܢ ܦܪܢܣܝܣܟܘ. ܗܕܡ̈ܐ ܘܕܒܪܢ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܫܡܢ̈ܐ ܟܣܠܢ ܝܢܐ ܐܢܝ ܕܝܢܐ ܚܝܫܐ ܬܦܝܩܐ ܒܩܛܘܠܐ. ܚܕ ܦܪܨܘܦܐ ܡܢܗ، ܠܐ ܗܕܡܐ ܕܥܕܬܐ ܕܡܕܢܚܐ ܝܠܗ، ܘܠܐ ܚܙܡܐ ܕܩܛܘܠܐ ܝܠܗ. ܚܝܫܐ ܝܠܗ ܬܦܝܩܐ ܒܝܗ، ܐܝܢܐ ܗܘ ܚܪܬܐ ܗܘܝܐ ܗܘܐ ܡܫܬܐܠܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܟܠܗ ܬܒܝܠ. ܚܘܝܕܐ ܬܒܝܠܝܐ ܐܬܘܪܝܐ ܗܕܡ̈ܗ ܗܘܝܐ ܝܢܐ ܡܚܝܐ ܠܬܪ̈ܥܢܐ، ܓܡܘܥܐ ܙܘܙ̈ܐ ܩܐ ܩܛܘܠܐ. ܐܗܐ ܥܒܝܕܘ ܝܢܐ ܐܫܟܪܐ. ܩܡܘ؟ ܣܒܒ ܐܢܝ ܙܘܒܛܢܐ ܝܗܘܘ ܥܠ ܟܠܗ ܫܘܬܦܘܝܬ̈ܐ ܘܫܘܬܐܣ̈ܐ ܓܘ ܐܘܡܬܐ ܐܬܘܪܝܬܐ ܓܘ ܫܒܥܝ̈ܐ. ܘܓܘ ܐܘܣܬܪܠܝܐ ܙܘܒܛܢܐ ܝܗܘܘ ܥܠ ܥܕܬܐ ܘܡܘܠܟܢܐ ܕܥܕܬܐ ܗܘܝܐ ܗܘܘ ܐܢܝ trustees ܕܝܗ. ܐܝܬ ܚܕܟܡܐ ܗܕܝܐ ܫܡܢ̈ܐ ܠܐ ܡܕܟܪܚ ܠܗܘܢ، ܡܢ ܣܒܒ ܒܥܝܚ ܝܕܥܚ ܡܢܝܗܝ ܐܢ ܕܝܢܐ ܗܠܐ ܡܢ ܓܘ ܕܗܝ ܚܝܠ ܟܠܝܐ. ܚܕܟܡܐ ܝܢ ܡܚܘܪܐ ܝܢܐ ܓܘ ܐܘܡܬܐ ܐܬܘܪܝܬܐ، ܝܢ ܪܫܝܪܐ ܒܘܬ ܐܘܡܬܐ، ܐܝܢܐ ܡܚܝܐ ܗܘܐ ܬܪܥܐ ܠܬܪܥܐ ܓܡܘܥܐ ܙܘܙ̈ܐ ܩܐ ܩܛܘܠܐ. ܫܡܢ̈ܐ ܟܣܠܢ ܝܢܐ. ܓܪܓ ܕܐܢܝ ܦܠܛܝ ܘܗܡܙܡܝ ܘܐܡܪܝ ܩܕ ܦܫܝܡܐ ܝܢܐ ܥܠ ܕܐܗܐ ܡܢܕܝ ܕܝܢܐ ܥܒܝܕܘ. ܚܕܟܡܐ ܐܡܢ̈ܐ ܙܡܪ̈ܐ ܒܙܡܪܐ ܒܫܡܐ ܕܐܘܡܬܐ ܐܬܘܪܝܬܐ، ܗܘܝܐ ܝܢܐ ܣܢܕܢ̈ܐ ܕܩܛܘܠܐ، ܘܚܝܫܐ ܝܢܐ ܬܦܝܩܐ ܒܝܗ ܓܘ ܒܝܬ ܐܣܝܪ̈ܐ، ܓܘ سجن. ܩܛܘܠܐ ܐܕܝܘܡ ܗܝ ܥܣܩܬܐ ܕܝܠܗ ܗܠܐ ܕܗܒܐ ܓܘ ܨܘܦܘ ܐܝܟ ܕܡܘܚܙܝܐ ܠܢ ܩܐܠܘܟܘܢ، ܐܗܐ ܩܛܘܠܐ ܕܘܝܕ ܐܣܡܥܝܠ ܦܝܫܐ ܝܠܗ ܩܘܒܠܐ ܒܫܝܢܐ ܪܒܐ ܕܘܟܢ̈ܐ. ܐܗܐ ܡܢܕܝ ܠܐ ܝܠܗ ܗܘܝܐ ܓܘ ܬܫܥܝܬܐ ܕܗܝܟ ܚܕܐ ܐܘܡܬܐ، ܒܢܝ̈ ܐܘܡܬܝ ܡܘܚܒ̈ܐ. ܩܛܘܠܐ ܕܦܛܪܝܪܟܐ ܘܪܫܐ ܕܚܕܐ ܐܘܡܬܐ ܦܐܫ ܩܘܒܠܐ ܓܘ ܕܗܝ ܐܘܡܬܐ، ܘܚܕܟܡܐ ܒܐܡܪܐ ܦܐܫ ܦܘܚܠܐ، ܐܝܢܐ ܗܠܒܬ ܗܘ ܗܝܟ ܥܕܢܐ ܦܚܠܬܐ ܠܐ ܝܠܗ ܛܠܝܒܐ ܩܕ ܦܐܫ ܦܘܚܠܐ. ܗܘ ܕܦܐܫ ܦܘܚܠܐ ܓܪܓ ܛܠܒ ܦܚܠܬܐ. ܐܝܢܐ ܦܝܫܐ ܝܠܗ ܩܒܝܠܐ ܓܘ ܪܒܐ ܕܘܟܢ̈ܐ. ܐܝܢܐ ܡܕܝܘܡ ܒܬܪܗ ܒܥܝܚ ܡܕܥܚ ܠܘܟܘܢ، ܐܗܐ ܐܘܡܬܐ ܐܚܪܢܐ ܠܐ ܫܬܩܐ. ܚܩܘܬܐ ܓܪܓ ܕܦܝܫܐ ܐܡܝܪܬܐ. ܐܗܐ ܐܘܡܬܐ ܐܚܪܢܐ ܠܐ ܫܬܩܐ. ܠܐ ܫܬܩܐ ܐܝܓܗ ܕleader ܕܝܗ ܦܝܫܝ ܩܛܝܠܐ ܘܩܛܘܠܐ ܐܙܠܝ ܒܚܐܪܘܬܐ ܚܕܪܝ ܘܦܐܫ ܡܘܬܒܐ ܐܝܩܪܐ ܥܠ ܩܛܘܠܐ ܕܚܕ ܪܫܐ ܕܚܕ ܐܘܡܬܐ ܘܚܕ ܥܕܬܐ. ܐܘܡܬܐ ܠܐ ܫܬܩܐ. ܘܐܢܝ ܕܝܢܐ ܒܚܫܒܐ ܩܕ ܡܨܝ ܡܬܝ ܐܝܩܪܐ ܠܩܛܘܠܐ، ܘܠܐ ܬܚܡܢܝ ܒܐܝܩܪܐ ܕܣܗܕܐ ܓܢܒܪܐ، ܗܘ ܕܝܠܗ ܡܪܝ ܝܫܘܥ ܫܡܥܘܢ، ܪܒܐ ܓܠܝܛܐ ܝܢܐ، ܣܒܒ ܐܚܪܢܐ ܠܝܬ ܫܬܩܐ ܐܠܗ. ܡܢܝ ܕܝܢܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܘܐܢ ܚܕ document ܐܚܪܬܐ ܡܚܙܝܢ ܩܐܠܘܟܘܢ، document 16. ܐܗܐ document ܝܠܗ ܥܠ ܐܝܩܪܐ ܕܐܠܩܘܫ، ܓܢܒܪܐ ܕܐܠܩܘܫ. ܫܢܬܐ 1925 ܦܝܫܬܐ ܝܠܗ ܫܘܕܪܬܐ ܩܐ ܪܒ ܚܝܠܐ ܕܘܝܕ ܓܘ ܡܪܝ ܫܡܥܘܢ. ܡܢ ܕܐܢܝ ܟܠ ܐܢܝ ܓܢܒܪ̈ܐ ܕܒܚܙܝܐ ܝܬܘܢ ܫܡܢ̈ܐ، ܡܨܝܬܘܢ camera ܩܪܒܢܝܬܘܢ ܠܫܡܢ̈ܐ. ܓܘ ܕܐܗܐ ܐܓܪܬܐ ܒܐܡܪܐ ܝܢܐ ܩܕ ܐܚܢܢ ܒܪܙܝܐ ܕܓܢܢ، ܘܝܠܗ ܡܢ ܚܩܘܬܢ ܐܗܐ ܗܘܝ ܪܙܝܢ، ܕܒܛܠܒܚ ܕܕܥܪܚ ܥܠ ܥܕܬܐ ܝܡܐ، ܘܡܪܝ ܝܫܘܥ ܫܡܥܘܢ ܗܘ ܕܗܘܝ ܪܫܢ ܥܕܬܢܝܐ ܘܐܘܡܬܢܝܐ. ܘܐܗܐ ܡܢܕܝ ܒܛܠܒܚ ܡܢܘܟܘܢ ܕܩܒܠܝܬܘܢ ܝܠܗ، ܣܒܒ ܐܝܬܠܢ ܚܩܘܬܐ ܡܢ ܚܩܘܝܬ̈ܐ ܬܒܝܠܝ̈ܐ ܕܐܝܬܢ ܩܐ ܒܪܢܫܐ، ܙܕܩܐ ܕܒܪܢܫܐ، ܕܗܘ ܦܪܫ ܩܐ ܓܢܗ ܡܢܝ ܗܘܝܐ ܥܕܬܗ، ܡܢܝ ܗܘܝܐ ܐܘܡܬܗ. ܟܒܘ ܩܐ ܒܢܘܢ̈ܐ ܕܐܠܩܘܫ. ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕ ܡܢܝܚܬܐ ܟܪܝܬܐ، ܘܒܬ ܕܥܪܚ ܩܐ ܚܬܡܬܐ ܕܚܘܪܙܢ، ܐܢܐ ܥܡ ܚܬܢ ܡܘܢܐ ܘܐܚܘܢܢ ܓܘܙܦ ܦܝܪܝܘ. ܦܘܫܘܢ ܥܡܢ.